መርሐባ ብኩም ሐይሳም ወሐይሳት መተቅብለትና ሰላመቼ ዲብ ቀድም እግል እለ ሰዓት እለ ዱሉይ ለህለ አኽባር እግል አቀድመኩም ቱ። ከትሰልፍ ለዐባይ አርእስ ለአኽባር። በዓል መስቀል እብ ነያረት ተዓየደ። ዓዳት ወለመድ እግል ልትሐንፈል መትፋቀዲ ትቀደመ። መንደፈረ ፈሐስ ሓለት መካይን ትገብእ ህሌት። እጅትማዕ እድንያይት ሙነዘመት ትጃረት። ልቃእ ሩስያ፣ ቱርክያ ወኢራን። ጃፓን ዲብ ምሒጣት ሰላም ህንድ ተድሪብ ትወዴ። ተፋሲል አኽባር። በዓል መስቀል ዮም 27 ሰፕተምበር ሰነት 2018 እብ ነያረት ተዓየዳ። ዲብ መዲነት አስመራ ሜዳን ሀይለት ሰፕተምበር ዲበ ለገብአት ዓደት ሜርሐት ድያናት ወቁላም ሰብ ሰልጠት ሕኩመት ወጀብሀት ዲብ ኤሪትርያ ለመርከዞም ዲፕሎማሲይን ወበአላፍ ለልትዐለቦ ሙእምኒን ሻረከው። እብ አሚን ዓም ቅዱስ ሲኖዶስ ቤተ ክርስቲያን ኦርቶዶክስ ተዋህዶ ኤሪትርያ አቡነ ሉቃስ ለመረሖም ለባስያን ጸሎት አብጽሐው። ብፁዕ አቡነ ሉቃስ እተ ለአስመዐ ልእከት፣ ናይ ዮም ዓመት በዓል መስቀል ሐቆ እትፋቅየት ዕሪት ወሰላም ኤሪትርያ ወኢትዮጵያ ልትዓየድ ለሀላ ናይ ሰልፍ በዓል መስቀል ሰበት ቱ፣ ተርጀመቱ ፍንቲት ወገማለት ክምሰልቡ ሸርሐ። መስኡል ስብከተ ወንጌል መምህር ስምኦን በየነ፣ ታሪክ በዓል መስቀል ለከስስ ተውዴሕ ሐቆ ለሀበ፣ ናይ ውሕደት ወፍቲ ናይ ሕሽመት ስምሐ በዓል ክምሰልቱ እንደ ሐበረ፣ እግል እለ ርክብት ለህሌት ሰላም አርወሐቶም ለቤዘው ሹሀዳእ ሕሽመት ወሐምደት በጽሖም ቤለው። ሙሽተርከት እብ ጀሀቶም፣ ናይ ዮም ዓመት በዓል መስቀል ሰላም ወፍቲ ዲብ ልትረአ እቱ ለሀለ አዋይን ልትዓየድ ሰበት ሀለ፣ ፍንቱይ ክምሰልቱ እንደ ሐበረው፣ ሸዐብ ሰላሙ እግል ልሕፈዝ ወክምሰል በዲሩ እብ ፍቲ ወውሕደት እግል ልንበር ትፋነው። እት ደንጎባ አሚን ዓም ቅዱስ ሲኖዶስ ብፁዕ አቡነ ሉቃስ፣ እብ ውቁላም ሜርሐት ድያናት እንደ ተለው፣ ዲብ ምግብ ሜዳን ሀይለት ሰፕተምበር ለዳላ ዳሜራ እብ አርበዕ እንክር እንደ ባረከው፣ ምስል ሓክም እቅሊም ምግብ ሜጀር ጀነራል ረመዳን ዑስማን አውልያይ አብርሀው። ለዒድ ሸባባት መድረሰት ሰንበት እበ ለቀደመው ለበዓል ወተርጀመቱ ለሸርሕ በርናምጅ ጋምል ዐላ። ዓዳት ወለመድ እግል ልትሐንፈል ወልትወሰቅ ወልትሐፈዝ ለገብእ ድራሳት ቆር ወፊሒን አለቡ እግል ለሀለ እግሉ ክምሰል ወጅብ፣ እተ ክምሰሉመ ዐባይ ዐድ ወአምራም ለለአሻርክ እግል ልግበእ፣ ዲብ ዮም 25 ሰፕተምበር እት መዲነት ከረን እተ ለገብአ ልቃእ መትፋቀዲ ትቀደመ። ዲበ እግል ተቅይም ለእብ ደረጀት እቅሊም ዲብ መህረጃን ወጠን ልትቀደም ለሀላ ናይ ዓዳት ጽበጥ ለገብአ ልቃእ መካስብ ወመጋድዐት ምኑ እንደ ትበገስከ ህዬኒ፣ ዲበ ምጽእ ወክድ እግል ልግበእ እብ ሰበት ለቡ እብ ተፋሲል ክምሰል ተሀደገ ወኪል ኤሪና ሐበረ። ሙዲር ዓም ዓዳት ወርያደት እቅሊም ዐንሰበ ሰይድ ስራድ ሐጂ በአስመዐ ከሊመት፣ መህረጃን ሰነት 2018 ዲብ መጃል ዓዳት ወለመድ ለዐለት ተጃርብ እግል ልትረዘቅ ወልትደቀብ መንገአት ለከስት ክምሰል ዐለ ህዬ ሸርሐ። ሓክም እቅሊም ዐንሰበ አሰይድ ዐሊ መሕሙድ ህዬኒ፣ አስክ እለ ለኢተሐንፈለ ዓዳት ወለመድ ወናይ አፍ ታሪክ ሰበት ሀላ፣ ዲብ ጅምዐቱ ወወሰቆቱ ለለትሐዘ ጅህድ እግል ልግበእ አትፋቀደ። ሙሽተርከት እብ ጀህቶም፣ ሄራር ዐማር ወብናእ ለለርአ በርናምጃት ወለልትጀመዕ ዓዳት ወለመድ እብ ዋጅብ እግል ልትሐፈዝ፣ ለኢደረሰ ሜራስ እብ ፋይሕ እግል ልትደረስ ወልትፈተሽ፣ እተ ክምሰሉመ ዲብ መጃል አውረሶት ሸባባት እብ መትሐሳር እግል ልክደም ለልብል ወብዕድ አራእ ቀደመው። ሰዋጌን ሓለት ዓፍየት መካይኖም እብ ዋጅብ እንደ ታብዐው፣ ዲብ ሀወኖት ብቆት ዶሮም እግል ለዓቡ፣ ዲብ እቅሊም ግብለት እተ ገብእ ለሀላ ናይ ሰነት ፈሐስ መካይን በህለት ቦሎ ክላውዶ መትፋቀዲ ትቀደመ። ሐቆለ ምን ዮም 7 እስክ 10 ሰፕተምበር ዲብ መዳይን መንደፈረ፣ ዐዲ ኳላ፣ ዐዲ ቀይሕ ወደቀምሐረ ለትሰርገለ በርናምጅ ቦሎ ክላውዶ በከስስ እግል ኤሪና እተ ሀበወ ሐብሬ፣ ምን ውዛረት መዋሰላት እትሳላት አሰይድ አሕመድ ዐብዱልዋስዕ፣ ክል ሰነት ለገብእ ፈሐስ ዓፍየት መካይን ምህም ምንመ ገብእ ለአሳስ ላኪን፣ ሰዋጌን ክል አምዕል ለወድዉ መታብዐት ክምሰል ወጅብ ሸርሐ። እግል ፈሐስ ለመጽአያ መካይን ናይ ብዕዳት ቀደም እለ ፈሐስ ለወደያ መካይን ዐፍሽት እንደ ገብአተን እግል ኢልምጽአ ለልትነፈዖ እቡ ብስር ክምሰል ሀለ እንደ ሐበረ አሰይድ አሕመድ፣ ክል በዓል መኪነት ምን ልትቀደር ክል ምዕል ወይ ገብአት ምን ገብእ ህዬ ዲብ ሳልስ ምዕል ሓለት መኪነቱ እግል ልፈትሽ አትፋቀደ። መስል ፈርዕ መዋሰላት ምድር እቅሊም ግብለት አሰይድ መሓሪ ሀብተአብ እብ ጀህቱ፣ ሰዋጌን ክል ሰነት ዲብ ፈሐስ ቦሎ መካይኖም እግል ለአስኑ ለወዱ ወራታት እግል ልትከረዕ ምስል ፖሊስ ትራፊክ እበ ለትገብእ መዓወነት ቀደም ወግረ ቦሎ ዲብ ሀለ ወክድ ለተትሐዘ መታብዐት ክምሰል ገብእ ሐበረ። ነቁስ ለጸንሐተን መካይን እግል ኢልትፈረረ መታብዐት ትርድት ክምሰል ትገብእ ሐበረ። አሰይድ መሓሪ፣ ለልትረአ ነዋቅስ ዲብ አርወሐት ሸዐብ ወማል ለሰብበ ከሳር እንደ ፋህመው፣ ሰዋጌን ደሐን አውለውያት እግል ለሀቦ አትፋቀደ። ዮም ዓመት እብ ደረጀት እቅሊም ግብለት 2009 መካይን ናይ በቃዐት ፈሐስ ክምሰል ወደያ፣ ለ1856 ምነን ህዬ በቃዐተን እንደ ተአከደት ክምሰል ሐልፈያ፣ ለተርፈያ ዲብ አስመረ ፈሐስ እግል ሊደያ ክምሰል ትላከያ አፍሀመ። እት ሙዴርየት ባጽዕ ለሸቁ ሰብ መአሰሳት ወሃይበት ከደማት ዲብ ቃኑን ለቦም ትፋሃም እግል ልዕበ ወዶሮም እግል ሀወኖት ጀራይም እግል ኢልዕበ ለሰደ መሓደራት ነዘመ። ቃይድ አወላይ መርከዝ ፖሊስ ባጽዕ ሰርጌንት በየነ ርእሶም ምስል ሰብ ለመአሰሰት ወፖሊስ ዲበ ለወደዩ ለቃእ ምን ጂል እት ጂል ዲብ ልትዓዴ ለመጽአ ሰዋልፍ ሙጅተማዕና ዲብ ወጀሆት ሙዋጥኒን አህምየቱ ዐባይ ሰበት ተ፣ ዓኢላት እብ ለትወቀለት እግል ለክደሞ እቱ አትፋቀዳ። ብዝሐ ጀራይም ወዐገብ እብ ደረጀት እቅሊም ዲብ ለዐበ መጽእ ክምሰል ሀለ እንዳ ሐበረ፣ ዲብ ፖሊስ እቅሊም ቅብለት በሐር ቀያሕ መስኡል ዳፍዖት ጀራይም ሜጀር ከሰተ ደባስ እብ ጀህቱ፣ እሊ ለአትፋግዕ ሰበት ኢኮን፣ ክል ሙዋጥን ፈዛዐቱ እንዳ ዓበ ዶሩ እት ሀወኖት ጀራይም እግል ልዕበ፣ መአሰሳት ሃይበት ከደማት ህዬ ጀራይም ገበይ ምና ለሀይቦ አግቡይ ሽቁል እግል ልትጀመል አትላከ። ሙጅተማዕ እብ ጀህቶም ሐብረ ዲብ ለሀይቦ እተ ኢነት ምን ፖሊስ በሊስ ሻፍግ ክምሰል ልታከው ሸርሐው። እት ሙዴርየት ጸሮና ሰለስ ወርሕ ጀላል ጭገር ለደርሰያ ሬፍዐት ዓኢላት ደሕረያ። ለእብ ፍዕል ወነዘር ለተለ ተእሂል እግል ሕጉዛት አውለውያት ለለሀይብ ዲብ ገብእ፣ ለደርሰያ ዲብ ሽቁል እግል ልትበገሰ ናይ 20,000 ርብሕ ለኢልትደፈዕ ምነ ሰልፈት ክምሰል ተሀየበተን ዲብ ዓደት ለመደሕራት ሸርሐ። ለደሕረያ ዲበ ለቀደመያሁ ከሊማት፣ ካስባተ ለህለያ ምህነት ዒን እቅትሳድ ወእተይ እግል ለአድምና እባ ክምሰል ከድመ ሸርሐያ። ሙዲር ሙዲርየት ጸሮና ሰይድ ኢዮብ ተስፋ ሚካኤል እግለ ደርሰያ ሸሃደት ሐቆ ለሀባ፣ ዲብ መናበረተን ተቅይር አሳሲ እግል ለአምጽአ እግል ለክደመ ትፋና። አክባር ካርጅ። ፍንገ እብ እቅትሳድ ጥዉራት ላተን ለልትረአ ለሀላ ኢመፋሀመት ትጃረት፣ ዐቦት እቅትሳድ ዓለም ተእሲር እኩይ እግል ሊደ እቱ ክምሰል ቀድር እድንያይት ሙነዘመት ትጃረት ሐበረት። እብ አሳስ ሐብሬ ለሙነዘመት፣ እብ ሰበብለ ክሉቅ ለሀላ ኢመፋሀመት፣ እትለ ሰነት እለ ሐድ 4.6 ምን ምእት ለዐላ ወግም ዐቦት እቅትሳድ ዓለም ዲብ 3.9 ምእታይት እግል ልትከረ ክምሰል ቀድር ተአመረ። እምበል እሊ፣ እብ ሰበብለ ፍንገ አሜሪካ፣ ቻይና ወእትሓድ ኤውሮጳ ወብዕዳት ክሉቅ ለሀላ መሻክል ትጃረት፣ ለወግም ቅያስ ዐቦት ለትመጽእ ሰነት ዲብ 3.7 ምእታይት እግል ለሀጎገ ክምሰል ቀድር እድንያይት ሙነዘመት ትጃረት ሕብርት ህሌት። አሜሪካ ዲብ ተረብ ሐጺን ወአሉሚንዮም ብዝሓት ድወል ለነስአታ ናይ 25 ምእታይት፣ ናይ 10 ምእታይት ወሱክ ጀማርክ አግደ ሰበብ ናይለ መሻክል እቅትሳድ ክምሰልቱ ትሸርሐ። እብ ሰበብ ለወሱክ ጀማርክ ተረብ ፍንገ አሜሪካ ወቻይና ክሉቅ ለሀላ ኢመፋሀመት ትጃረት፣ ዐቦት እቅትሳድ ዓለም ደረር እግል ልጅረ እቱ ክምሰል ቀድር ሰብ መቅደረት ለሐዝሮ ሀለው። አሜሪካ ዲበ ለሐልፈ ሳምን እት ዝያድ 200 ቢልዮን ዶላር ለዐውሉ ብዳዐት ናይ 10 ምን ምእት ወሱክ ጀማርክ ሐቆለ ቀረረት፣ ቻይናመ ዲብ 60 ቢልዮን ዶላር ተረብ ብዳዐት አሜሪካ ምስሉ ለገይስ ምስዳር ክምሰል ቀረረት ልትአመር። መሻክል ሱርያ እብ ሰላም እግል ልስከብ ሸቅያ ለጸንሐያ ሩስያ፣ ቱርክያ ወኢራን ዲብ ዮም 26 ሰብተምበር ልቃእ ወደያ። ሀደፍለ ዲብ መዲነት ኒውዮርክ አሜሪካ ለገብአ ልቃእ ውዘራእ ካርጅየት ደማነትለ ዲብ ክፍለት ናይ እሊ ወርሕ ዲብ አቅሊም እድልብ ለትበጽሐት እትፋቅየት ወአሰሶት ምን ሐርብ ሑር ላተ መንጠቀት አከዶት ክምሰልቱ ትሸርሐ። ሩስያ ወቱርክ ፍንገ ጄሽ ሕኩመት ወስሉሓም ናይ 20 ኪሎ ሜትር ለትፈንተ መንጠቀት እግል ትትአሰስ ክምሰል አተፋቅያ ልትአመር። ለአትፋቅየት ለትመጽእ ዮም 15 ኦክቶበር እት ፍዕል እግል ትውዓል ክምሰልቱ ትሸርሐ። እሊ ክእነ ዲብ እንቱ ሰለስ ለደውለት እስራኤል ዲብ አህዳፍ ሱርያ ትወድዩ ለጸንሐት ለክፍ ክምሰል ቃወመያ ትሸርሐ። እስራኤል ትወድዩ ለጸንሐት ለክፍ እብ ፋይሐት ገበይ እግል ተአተላልዩ ክምሰልቱ እትለን ለሐልፈ ሰለስ አምዕል ክምሰል ሐበረት ልትአመር። መትአታታይ ካርጀ ሰበብ ኬለሞት መሻክል ሱርያ ገብእ ክምሰል ሀላ መሐልሊን ሸርሐ። ጃፓን ዲብ ምሒጣት ሰላም ወህንድ ታየኖት እግል ቲዴ፣ እተ ለሐልፈ ወቅት ቅሩብ ለነድአታ ጣይራት ለትረፍዕ መርከብ ዐባይ ምስል ቅዋት በሐር ብሪጣንያ ተድሪብ ሕበር ትወዴ ህሌት። ሀደፍለ ምስል በሐር ግብለት ቻይና ዲብ ልትሓደድ ድዋራት ገብእ ለሀላ ተድሪብ፣ መቅደረት ዐስከርየት ብሪጣንያ ወጃፓን አደቀቦት ክምሰልቱ ትሸርሐ። ለተድሪብ አስክ ምዶል ክምሰል ለአተላለ ምንመ ኢተአመረ፣ ለመርከብ ክልኦት ወርሕ ታየኖት እግል ቲደ ክምሰል ትለአከት ተአመረ። እሊ ክእነ ዲብ እንቱ፣ ለተድሪብ ሕበር ምን ቻይና መቃወመት እግል ትሳድፉ ክምሰል ቀድር ሕቡር ሀላ። ለዐበ ክፋል በሐር ግብለት ቻይና ናያ ክምሰልቱ ለትትቃረብ ቻይና፣ ዲበ ማይ ገብእ ለጸንሐ ወራታት ዐስከርየት ትትቃወም ክምሰል ጸንሐት ተቃሪር ለሐብሮ። አኽባር ዲብላ ተማም።